ສະບາຍດີພີ່ນ້ອງ ຂໍຕ້ອນຮັບເຂົ້າສູ່ຊ່ອງທິບແຊນແນວເດີພີ່ນ້ອງ. ໃນຄລິບນີ້ທິບກະຊິມາອັບເດດເລື່ອງລາວທີ່ທິບໂພສໄປເນາະພີ່ນ້ອງ. ຄືມື້ເຊົ້ານີ້ທິບໄດ້ໂພສໄປວ່າຊ່ອງຂອງທິບ ກໍຄືຊ່ອງທິບສາວລາວທິບແຊນແນວ ທີ່ກຳລັງເບິ່ງວິດີໂອໃນຕອນນີ້ ຖືກລະງັບການເປີດສ້າງລາຍໄດ້ແລ້ວເດີພີ່ນ້ອງ. ຖືວ່າເປັນຂ່າວຮ້າຍສຳລັບທິບ ຫຼືວ່າເປັນບັນຫາທີ່ຕິດຕາມມາຕິກໆເນາະ. ຄືແຕ່ກ່ອນນະ ທິບໄດ້ຍິນແຕ່ຄົນອື່ນເຂົາເຈົ້າເວົ້າກັນ ຫຼືວ່າອັບເດດກັນວ່າຫຼາຍໆຊ່ອງຖືກປິດ ໂດຍສະເພາະກໍຄືຊ່ອງທີ່ເຮັດ AI ເຮັດຄອນເທັນ ຫຼືວ່ານຳເນື້ອຫາກັບມາໃສ່ ຄືຊ່ອງຂອງນ້ອງທິບກະໂດນເນາະ ຊ່ອງທີມງານທິບແຊນແນວຫັ້ນເດ້ພີ່ນ້ອງ. ເປັນຊ່ອງນ້ອງສາວທີ່ເອົາຄລິບກ່ຽວກັບໄຟໄໝ້ມາລົງ ກະຖືກປິດຊ່ອງລາຍໄດ້ ໜ້າຈະຕອນນີ້ຮອດເດືອນຫຼືຍັງ ຍັງບໍ່ແນ່ໃຈວ່າຮອດເດືອນຫຼືຍັງ ແຕ່ວ່າກະຖືກປິດສ້າງໄປແລ້ວ. ເຊິ່ງທິບກໍບໍ່ຄິດວ່າມັນຊິມາໂດນກັບຊ່ອງທິບເດ້ພີ່ນ້ອງ. ຄືແຕ່ລະຊ່ອງຫາ ໂດຍສະເພາະກໍຄືຊ່ອງໃຫຍ່ໆທີ່ໂດນຫັ້ນນະ ຫຼາຍຄົນກໍຄືຊິເຫັນຂ່າວໆທາງຢູທູບທີ່ຫຼາຍຄົນມາອັບເດດຢູ່ ຫຼາຍຄົນກໍຫຼາຍ ເຂົາເອີ້ນວ່າຖືກປິດສ້າງລາຍໄດ້ຫັ້ນ ຫຼາຍກໍລະນີ ຫຼາຍແບບ ບາງຄົນກະເຈີແບບນີ້ ອີກຄົນໜຶ່ງກະເຈີແບບນັ້ນ ຈັ່ງຊີ້ນະ ມັນຫຼາຍຢ່າງ. ຄືຊ່ອງທິບນີ້ກະເປັນໜຶ່ງໃນຫັ້ນພີ່ນ້ອງ ທີ່ວ່າຖືກປິດສ້າງລາຍໄດ້ ກະຖືກປິດສ້າງລາຍໄດ້ວັນທີ 18 ພີ່ນ້ອງ ເຫັນເມວມາ ທິບຫາກະເຫັນເມວມື້ນີ້ ແລ້ວກໍຫາກະເຂົ້າໄປເບິ່ງຊ່ອງຢູທູບມື້ນີ້ ຄືມື້ວານນີ້ທິບບໍ່ໄດ້ເຂົ້າເນາະ ທິບບໍ່ໄດ້ເຂົ້າຊ່ອງຢູທູບເລີຍມື້ວານນີ້ ຫາກະເຂົ້າໄປມື້ເຊົ້ານີ້ວ່າຊິໄປເບິ່ງລາຍໄດ້ວ່າລາຍໄດ້ຂຶ້ນບໍ່ມື້ນີ້ຫັ້ນນະ. ແລ້ວພໍດີເຫັນວ່າຊ່ອງຖືກປິດສ້າງລາຍໄດ້ ແລ້ວທິບກໍໄປເບິ່ງໃນເມວ ໂອ້ ມັນມີເມວແຈ້ງມາ ຄືຊິແມ່ນໜ້າຈະຕອນກາງຄືນມື້ຄືນນີ້ບໍ່ ຫຼືຈັ່ງໃດເນາະ ທິບຫາກະເຫັນມື້ເຊົ້ານີ້ຫັ້ນນະ. ແລ້ວສິ່ງທີ່ທິບເຫັນກໍຄືວ່າ ຊ່ອງອັນນັ້ນ ຊ່ອງຂອງຄຸນໂດນປິດສ້າງ ລະງັບການສ້າງລາຍໄດ້ ເພາະຊ່ອງທີ່ກ່ຽວຂ້ອງ. ອັນນີ້ຄືຫົວຂໍ້ທີ່ທິບໂດນເດີພີ່ນ້ອງ ນີ້ ຂະນະນີ້ຊ່ອງຂອງຄຸນໄມ່ສາມາດສ້າງລາຍໄດ້ໄດ້ ເກີດອະໄລຂຶ້ນ? ຫຼັງຈາກຕວດສອບຊ່ອງຂອງຄຸນດ້ວຍລະບົບອັດຕະໂນມັດ ຮ່ວມກັບການຕວດສອບຈາກເຈົ້າໜ້າທີ່ ເຮົາພົບວ່າຊ່ອງຂອງຄຸນຖືກລະງັບເນື່ອງຈາກຊ່ອງທີ່ກ່ຽວຂ້ອງ. ອັນນີ້ຄືຫົວຂໍ້ທີ່ທິບໂດນ ເບິ່ງ ໂຕນີ້ເນາະ ເດ ມັນກະຊິມີຜູ້ຮູ້ ຫຼືວ່າມີຜົນກະທົບ ກະຄືທິບຫາກະຮູ້ມື້ນີ້ທີ່ວ່າ FC ແຈ້ງມາ ຜູ້ທີ່ໄດ້ສະໝັກເປັນສະມາຊິກຂອງຊ່ອງ ການສະໝັກສະມາຊິກຂອງຊ່ອງກໍຄືເປັນການຊັບພອດຊ່ອງລາຍເດືອນນັ້ນເອງພີ່ນ້ອງ. ຄືໃນລະບົບຈະຕັ້ງໄວ້ວ່າ ເດືອນນີ້ຈັກບາດຈັກບາດຈັ່ງຊີ້ນະ. ຜູ້ໃດທີ່ສະໝັກກໍຄືໝາຍເຖິງວ່າຈ່າຍເງິນສະໜັບສະໜູນຊ່ອງເປັນລາຍເດືອນຈັ່ງຊີ້ນະ. ຄືຜູ້ໃດທີ່ວ່າສະໝັກເປັນສະມາຊິກຊ່ອງກໍຊິຮູ້ ຈະມີເມວແຈ້ງໄປຫາ. ມື້ນີ້ທິບກໍເຫັນ FC ແຈ້ງມາວ່າເກີດອະໄລຂຶ້ນ ຊ່ອງເປັນຫຍັງຫັ້ນນະ ກໍສົ່ງບອກເພິ່ນໄປແລ້ວ. ທິບບໍ່ຮູ້ໄດ້ວ່າເວລາມັນມີບັນຫາຈັ່ງຊີ້ນະ ເມວກໍຊິແຈ້ງໄປເຖິງສະມາຊິກທີ່ໄດ້ສະໝັກສະມາຊິກພ້ອມເນາະ. ກໍທິບກໍຊິມາຕອບໃນຄລິບນີ້ວ່າ ມັນເກີດອີ່ຫຍັງຂຶ້ນກັບຊ່ອງຂອງທິບນີ້ເນາະ. ເຮົາມາເບິ່ງໂຕນີ້ກ່ອນ. ສິ່ງທີ່ຄຸນທຳໄດ້ມີດັ່ງນີ້ ໜຶ່ງ ຍື່ນອຸທອນ ສອງ ຕົວເລືອກສອງ ແກ້ໄຂການລະງັບທີ່ກ່ຽວຂ້ອງ ແກ້ໄຂການລະງັບໃນຊ່ອງທີ່ກ່ຽວຂ້ອງ. ຫາກຊ່ອງທີ່ກ່ຽວຂ້ອງເດີມຂອງຄຸນໄດ້ຮັບການອະນຸມັດໃຫ້ເຂົ້າຮ່ວມຢູ່ໂປຣແກຣມພາດເນີ ຫຼື ຢູທູບອີກຄັ້ງ, ຊ່ອງນີ້ ແລະ ຊ່ອງອື່ນທີ່ຄຸນອາດຈະດູແລຢູ່ ຈະມີສິດສະໝັກເຂົ້າຮ່ວມໂປຣແກຣມອີກຄັ້ງ ຕາບໃດທີ່ຊ່ອງຂອງຄຸນເປັນໄປຕາມຂໍ້ກຳນົດຂອງຢູທູບພາດເນີນີ້. ຄຸນສະໝັກເຂົ້າຮ່ວມອີກຄັ້ງໄດ້ຕັ້ງແຕ່ວັນທີ 17 ກໍລະກົດ ປ້າ 17 ກໍລະກົດພີ່ນ້ອງ. 2026 ຕາບເທົ່າທີ່ຊ່ອງເປັນໄປຕາມຂໍ້ກຳນົດຕໍ່ໄປນີ້. ປ້າ ຊ່ອງ ເດືອນກໍລະກົດພີ່ນ້ອງ ອັນນີ້ເດືອນຫຍັງ? ອັນນີ້ຫາກະເດືອນເມສາ ເດືອນໜ້າກະພຶດສະພາ ພຶດສະພາ ແລ້ວກະມິຖຸນາ ແລ້ວກະກໍລະກົດ ປ້າ 3 ເດືອນ 90 ວັນ ພີ່ນ້ອງເອີຍເດີ. ອັນນີ້ສອງຕົວເລືອກ ໜຶ່ງກະຄື ອັນນ່າ ສົ່ງຍື່ນອຸທອນນີ້ເນາະ ເຊິ່ງທິບກະກົດເຂົ້າໄປເບິ່ງ ມັນມີສອງທາງເລືອກໃຫ້ທິບເນາະ ໜຶ່ງກະຄືຍື່ນອຸທອນ ສອງກະຄືໄປແກ້ໄຂຊ່ອງທີ່ຖືກລະງັບຫັ້ນ ຄັນຊ່ອງນັ້ນກັບມາສ້າງລາຍໄດ້ ຊ່ອງນີ້ກະຊິກັບມາສ້າງລາຍໄດ້ ປະມານນີ້ເນາະ. ມາເບິ່ງໂຕທີໜຶ່ງ ມັນຊິບອກວ່າ ຖ່າຍທຳວິດີໂອເດີ ມັນຊິບອກວ່າ ສ້າງວິດີໂອສຳລັບການອຸທອນ ເຮົາຊາບວ່າຄຸນທຸ່ມເທຢ່າງມາກເພື່ອສ້າງວິດີໂອເຫຼົ່ານີ້. ໂປດປະຕິບັດຕາມຫຼັກເກນຕໍ່ໄປນີ້ ເພື່ອຊ່ວຍໃຫ້ທີມງານຂອງເຮົາຕວດສອບວິດີໂອຂອງຄຸນ. ໜຶ່ງ ຄືຖ່າຍວິດີໂອທີ່ໃຊ້ພາສາທີ່ຮັບຮອງ ພາສາທີ່ຮັບຮອງກະຄື ຢູທູບສາມາດເປີດສ້າງລາຍໄດ້ໃນປະເທດໃດແດ່ ຫຼືວ່າໃນລະບົບຂອງຢູທູບນະ ມັນຊິມີພາສາໃນຫັ້ນວ່າມີພາສາໃດແດ່ຫັ້ນນະ ເຮົາຕ້ອງໃຊ້ຕາມພາສານັ້ນ. ຄືທິບກະເຮັດຍື່ນອຸທອນໄປແລ້ວພີ່ນ້ອງ ໂດຍໃຊ້ພາສາໄທ. ດຽວທິບຊິມາເວົ້ານຳຫຼັງ. ຈຳກັດຄວາມຍາວຂອງວິດີໂອໄມ່ເກີນ 5 ນາທີ ອັນນີ້ເຂົາບໍ່ໃຫ້ເກີນ 5 ນາທີ. ແລ້ວກະສະແດງ ຫຼື ພູດ URL ຂອງຊ່ອງພາຍໃນ 30 ວິທຳອິດ ແລ້ວກະພູດເຖິງຄວາມຄິດເຫັນຂອງຜູ້ຕວດສອບ ແລະ ບອກໃຫ້ເຮົາຊາບວ່າເຫດໃດຄວາມຄິດເຫັນດັ່ງກ່າວຈຶ່ງເປັນຄວາມຜິດພາດ. ອັນນີ້ກະໝາຍເຖິງວ່າເຂົາເຈົ້າໃຫ້ເຮົາຢືນຢັນ ຖ້າເຮົາບໍ່ໄດ້ເຮັດຜິດຫັ້ນນະ ເຮົາກະຢືນຢັນໄປ. ເຊິ່ງທິບນັ້ນໄດ້ຍື່ນ ບໍ່ທັນໄດ້ຍື່ນອຸທອນພີ່ນ້ອງ ເຂົາບອກວ່າໃຫ້ອັນວ່າ ໃຫ້ ໃຫ້ອັບວິດີໂອລົງໃນຊ່ອງ ແຕ່ວ່າບໍ່ເປີດເປັນສາທາລະນະ ແລ້ວກະແຊລິງໂຕນັ້ນໄປໃສ່ ເຂົາຈະມີວ່າງໃຫ້ເອົາລິງມາໃສ່ນີ້. ແຕ່ວ່າເຂົາບອກວ່າຍື່ນອຸທອນພາຍໃນວັນທີ 9 ພຶດສະພາຄົມ ກະຄືເດືອນໜ້າ. ຫຼັງຈາກສ້າງວິດີໂອສຳລັບການອຸທອນແລ້ວ ໃຫ້ອັບໂຫຼດວິດີໂອດັ່ງກ່າວໄມ່ເປັນສາທາລະນະໃນຊ່ອງຂອງຄຸນ ຈາກນັ້ນວາງ URL ຂອງວິດີໂອລົງດ້ານລ່າງ. ນີ້ເຂົາຈະມີຊ່ອງແບບນີ້ໃຫ້. ທີນີ້ທິບນັ້ນບໍ່ແນ່ໃຈວ່າພາຍໃນວັນທີ 9 ນີ້ ວັນທີ 9 ຈຶ່ງເຮັດ ຫຼືວ່າສາມາດເຮັດໄດ້ຈົນຮອດວັນທີ 9 ບໍ່ເກີນນັ້ນ. ທິບກະບໍ່ຢາກຖ້າດົນເນາະພີ່ນ້ອງ ທິບກະເລີຍເລືອກວິທີທີໜຶ່ງ ນັ້ນກະຄືການຍື່ນອຸທອນໂດຍການອັດວິດີໂອ. ທິບອັດວິດີໂອນັ້ນຕັ້ງແຕ່ທ່ຽງຈົນຮອດຄ່ຳເລີຍ ຈົນຮອດກິນເຂົ້າແລງ ເບິ່ງດູເດີພີ່ນ້ອງ. ແບບມັນບໍ່ແມ່ນວິດີໂອແບບໄປໆໆ ໄປໃຫ້ມັນຍາວໆໄປ ບໍ່ແມ່ນ ມັນຕ້ອງກະທັນຫັນ ແລ້ວກະຕ້ອງຢູ່ໃນບໍ່ເກີນ 5 ນາທີເດ້. ທິບກະເວົ້າຜິດໆຖືກໆ ແບບບໍ່ມີກຳລັງໃຈອັດຄລິບເລີຍ ກະອັດໄປ ແລ້ວກະທີນີ້ກະອັບລົງ ອັບລົງແລ້ວກະເອົາລິງມາໃສ່ ຄືມັນວາງລິງວິດີໂອລົງໃສ່ແລ້ວ ມັນກະບໍ່ໃຫ້ສົ່ງ ຄືຊິແມ່ນມັນໃຫ້ຖ້າວັນທີ 9. ສະນັ້ນແລ້ວ ຄື ນະຕອນນີ້ຈົນຮອດວັນທີ 9 ທິບບໍ່ສາມາດທີ່ຈະເຮັດຫຍັງໄດ້ເລີຍ ຕ້ອງຖ້າຢ່າງດຽວຈົນຮອດວັນທີ 9 ແລ້ວຈຶ່ງເອົາລິງວິດີໂອທີ່ທິບໄດ້ໂພສລົງນະມາໃສ່ໃນຫັ້ນ ແລ້ວກະສົ່ງ. ຫຼັງຈາກນັ້ນກະບໍ່ຮູ້ວ່າມັນຊິໃຊ້ເວລາດົນປານໃດ ຫຼືວ່າຕ້ອງໃຊ້ເວລາໃນການຕວດສອບ 3 ເດືອນບໍ ຫຼືວ່າຈັ່ງໃດກະບໍ່ຈັກເນາະ. ແລ້ວສິ່ງທີ່ທິບເປັນຫ່ວງກະຄື ທິບເປັນຫ່ວງວ່າ ສົມມຸດວ່າພາຍໃນຊ່ວງທີ່ວ່າຊ່ອງຖືກລະງັບນີ້ ທິບບໍ່ມີກຳລັງໃຈຢາກລົງຄລິບ ລົງກະບໍ່ໄດ້ເງິນຫັ້ນນະພີ່ນ້ອງ. ການເຮັດຄລິບມັນກະໃຊ້ເວລາແມ່ນບໍ່ລະ? ມັນບໍ່ຄືການທີ່ເຮົາໄປນັບໜຶ່ງໃໝ່ວ່າ ເປີດຊ່ອງໃໝ່ໆ ແລ້ວເຮົາກະຕ້ອງເຮັດແບບນີ້. ອັນນັ້ນຄືແບບວ່າເຮົາພະຍາຍາມເກັບອັນນັ້ນໃຫ້ມັນຜ່ານແມ່ນບໍ່? ແຕ່ອັນນີ້ຫັ້ນ ແບບຈັກມັນຊິອັນນັ້ນຫຼືບໍ່ ຈັກມັນຊິໄດ້ຫຼືບໍ່ໄດ້ ຈັ່ງໃດກະບໍ່ຮູ້ຫັ້ນນະ. ສົມມຸດວ່າຄັນທິບບໍ່ລົງຫັ້ນນະ ຊ່ອງທິບກະຊິປິດກັ້ນການມອງເຫັນອີກແມ່ນບໍ່? ຕ້ອງໄດ້ອັບຄລິບລົງອີກ. ຄັນທິບອັບໄດ້ ທິບກະຊິອັບເປັນວິດີໂອທີ່ບໍ່ຍາວເດີພີ່ນ້ອງ ພໍແບບວ່າບໍ່ໃຫ້ຊ່ອງມັນໂດນປິດກັ້ນເນາະ ອາດຈະເປັນຈັ່ງຊັ້ນ. ແລ້ວກະຊ່ອງຈະບໍ່ມີລາຍໄດ້ເລີຍ ຈົນກວ່າລະບົບຈະ ປັບປຸງ ຫຼືວ່າກັບມາແກ້ໄຂ. ແລ້ວບັດນີ້ຖາມວ່າຊ່ອງທິບມັນໄປກ່ຽວຂ້ອງກັບຊ່ອງອື່ນໄດ້ຈັ່ງໃດເນາະ? ທິບຫັ້ນບໍ່ຮູ້ວ່າຊ່ອງທິບນີ້ນະ ໄປກ່ຽວຂ້ອງກັບຊ່ອງອື່ນ ຫຼືວ່າທິບນີ້ໄປດູແລຊ່ອງອື່ນຊ່ອງໃດ ຂະໜາດທິບເອງຍັງບໍ່ຮູ້ເລີຍວ່າທິບໄປດູແລຊ່ອງຢູທູບຊ່ອງໃດ ເພາະວ່າທິບເຮັດແຕ່ຊ່ອງນີ້ຊ່ອງດຽວເດ້ພີ່ນ້ອງ. ແລ້ວຢູທູບຫາວ່າທິບຫາໄປມີຄວາມກ່ຽວຂ້ອງກັບຊ່ອງອື່ນ ຫຼືວ່າໄປດູແລຊ່ອງອື່ນນີ້ ທິບຍັງບໍ່ຮູ້ເລີຍ. ເຂົາບອກວ່າຊ່ອງທີ່ໂດນປິດການສ້າງລາຍໄດ້. ຄັນວ່າຊ່ອງທີ່ທິບຮູ້ກໍຊິມີແຕ່ຊ່ອງຂອງແມ່ນ້ອງນິວຫັ້ນແຫຼະ ທີມງານທິບແຊນແນວນະພີ່ນ້ອງ ກໍຈະມີແຕ່ຊ່ອງນັ້ນ ແຕ່ວ່າມັນບໍ່ໄດ້ກ່ຽວຂ້ອງກັນເລີຍ ເພາະວ່າອີເມວໃນການຕັ້ງຊ່ອງນີ້ມັນກໍຄົນລະຢ່າງກັນ ຂອງທິບກໍສ່ວນຂອງທິບ ຂອງລາວກໍສ່ວນຂອງລາວ. ແລ້ວບັດນີ້ຄືຢູທູບນະ ມັນຊິໄປຕັ້ງບັນຊີຮັບເງິນແອັດເຊັນທີ່ໃຊ້ໃນການຮັບເງິນຈາກບໍລິສັດຢູທູບ ໂຕນັ້ນຊ່ອງລາວກໍອີກອີເມວໜຶ່ງ ຊ່ອງທິບນີ້ກໍອີເມວຂອງທິບຈັ່ງຊີ້ນະ. ແລ້ວມັນຊິກ່ຽວຂ້ອງກັນຈັ່ງໃດ? ທິບເຄີຍໄດ້ຍິນແຕ່ວ່າທີມງານອິນດີຫັ້ນນະ ຕອນນັ້ນຖືກປິດກັ້ນລະເນລະນາດເລີຍ ທຸກຊ່ອງເລີຍແມ່ນບໍ່ພີ່ນ້ອງ? ໂຕນັ້ນລະແມ່ນເພິ່ນໃຊ້ແອັດເຊັນຮັບເງິນອີເມວດຽວກັນ ຄືຊ່ອງທິບ ຊ່ອງນ້ອງສາວ ຫຼືວ່າຊ່ອງອື່ນ ແບບໃຊ້ແຕ່ບັນຊີອັນດຽວຫັ້ນນະຮັບເງິນ ອັນນັ້ນມັນຈັ່ງມີຄວາມກ່ຽວຂ້ອງກັນ. ແຕ່ວ່າກໍລະນີຂອງທິບກັບຊ່ອງນ້ອງນີ້ບໍ່ກ່ຽວຂ້ອງກັນ ຫຼືວ່າຢູທູບອາດຈະໝາຍເຖິງຊ່ອງໃດຊ່ອງອື່ນບໍ່ ກໍບໍ່ຮູ້. ແຕ່ວ່າທິບກໍບໍ່ຮູ້ເລີຍ ແລະຢູທູບກໍບໍ່ໄດ້ບອກວ່າທິບໄປມີຄວາມກ່ຽວຂ້ອງກັບຊ່ອງໃດ ທິບມີແຕ່ເດົາຫັ້ນແຫຼະຫັ້ນນະ ປະມານນີ້ພີ່ນ້ອງ. ແຕ່ທັງນີ້ທັງນັ້ນ ໃນຄວາມຄິດຂອງທິບຄິດວ່າ ລະບົບອາດຈະປະເມີນຜິດພາດ ຫຼືວ່າຕວດສອບຜິດພາດເນາະ. ໝົດກຳລັງໃຈເລີຍພີ່ນ້ອງ ປະມານນີ້. ກະຂອບຄຸນພີ່ໆທຸກຄົນຫຼາຍໆທີ່ຊັບພອດ ຫຼືວ່າສະໝັກເປັນສະມາຊິກຊ່ອງ ຂອບຄຸນຫຼາຍໆ. ເຊິ່ງຜ່ານມາທິບກໍບໍ່ໄດ້ຄ່ອຍໄດ້ເວົ້າເຖິງເນາະ ແຕ່ກະຂອບຄຸນຫຼາຍໆທີ່ເປັນກຳລັງໃຈໃຫ້ເລື້ອຍມາ ແລ້ວກະຂອບຄຸນພໍ່ແມ່ພີ່ນ້ອງທຸກຄົນທີ່ຕິດຕາມເປັນກຳລັງໃຈ ຄອຍຄອມເມັນໃຫ້ກຳລັງໃຈຕະຫຼອດ ຫຼືວ່າມາເບິ່ງຄລິບໃຫ້ ຂອບຄຸນຫຼາຍໆເດີ. ພີ່ນ້ອງຄິດວ່າທິບຄວນຈະເຮັດຈັ່ງໃດ ລະຫວ່າງອັບຄລິບລົງຄືເກົ່າ ຫຼືວ່າປ່ອຍຈົນຮອດຊ່ອງກັບມາເປັນປົກກະຕິຈຶ່ງລົງ? ແລະໂຊກດີທີ່ວ່າທິບຍັງໄປຕັ້ງເພຈທັນແຫຼະເນາະພີ່ນ້ອງ ກໍຍັງເປັນລາຍໄດ້ອີກທາງໜຶ່ງ ແຕ່ວ່າມັນກໍໜ້ອຍ ມັນກໍໜ້ອຍຄືກັນເນາະ ເພາະເພຈນີ້ມັນຈະໄດ້ໜ້ອຍກວ່າຢູທູບຫັ້ນນະ ປະມານ ສົມມຸດວ່າລ້ານວິວຂອງຢູທູບໄດ້ເທົ່ານີ້ ລ້ານວິວໃນເຟສບຸກຫາຈະໄດ້ 10% ຂອງຢູທູບ ປະມານນັ້ນ. ບາງທີກໍບໍ່ຮອດຫັ້ນຊ້ຳກໍມີຫັ້ນນະພີ່ນ້ອງ ປະມານນັ້ນເນາະ. ອັນນີ້ທິບກໍມາອັບເດດຂ່າວໆວ່າເກີດຫຍັງຂຶ້ນກັບຊ່ອງທິບ ບໍ່ຄິດວ່າມັນຊິມາເຈີກັບຊ່ອງຕົວເອງເດ້ພີ່ນ້ອງ ຂະໜາດລະວັງສຸດຍອດເລີຍ ກໍຍັງໂດນ. ແລ້ວກະໂຕນີ້ຫັ້ນນະ ທິບຄິດວ່າຢູທູບເຂົາຄ້າຍໆວ່າຊິເຕະຄົນອອກຫັ້ນນະ ແບບບໍ່ໃຫ້ມັນມີຊ່ອງຫຼາຍ ເພາະດຽວນີ້ຊ່ອງເກີດຂຶ້ນຫຼາຍໆ ແລ້ວເຂົາກໍຊິພະຍາຍາມຄັດອອກ. ແລ້ວກໍຜ່ານມາເຈີຊ່ອງທິບ ເບິ່ງວ່າຊິລອດຫຼືຊິລ່ວງພີ່ນ້ອງ. ຈັ່ງໃດກໍຝາກພໍ່ແມ່ພີ່ນ້ອງຕິດຕາມເປັນກຳລັງໃຈໃຫ້ທິບແດ່ເດີ. ຕອນນີ້ທິບເຮັດເພຈເດີພີ່ນ້ອງ ສາວແກ່ງແຫ່ງເມືອງຊົນ ກໍສາມາດເຂົ້າໄປຕິດຕາມໄດ້ ຫຼືວ່າຖ້າຄົນໃດແບບເສີດເປັນພາສາອັງກິດກໍທິບສະຕໍຣີ ສະຕໍຣີຂອງທິບນະພີ່ນ້ອງ ທິບສະຕໍຣີ ທິບ ແລ້ວກໍ S ສະຕໍຣີ ປະມານນັ້ນເນາະ. ສ່ວນຊ່ອງເພຈຫຼັກກໍຄືທິບສາວລາວທິບແຊນແນວ ໂຕນະ ຕອນນັ້ນຫັ້ນນະພີ່ນ້ອງ ກໍມັນຊິເສຍສິດໃນການສ້າງລາຍໄດ້. ທີ່ຈິງມັນໄດ້ແລ້ວເດ້ ທິບໄປຕັ້ງ ພໍດີມັນຍຶດຄືນ. ຕອນນັ້ນຫັ້ນພໍດີວ່າມີແອດມິນທີ່ວ່າເປັນເຟສລາວ ເຟສລາວກໍຄືເຟສທີ່ຕັ້ງດ້ວຍເບີລາວ ສ່ວນເຟສໄທກໍຄືເຟສທີ່ຕັ້ງດ້ວຍເບີໄທ ປະມານນີ້ເດີພີ່ນ້ອງ ຈຳແນກລະຫວ່າງເຟສລາວກັບເຟສໄທຫັ້ນນະ. ມັນມີແອດມິນຄົນລາວຄົນໜຶ່ງ ແຕ່ກີ້ຫັ້ນນະ ທິບເອົາແຕ່ຄົນໄທເຂົ້າມາເປັນແອດມິນ ແຕ່ວ່າມັນກໍເປີດສ້າງລາຍໄດ້ບໍ່ໄດ້ ທິບກໍເລີຍຖອດໃຈວ່າ ເອີ ບໍ່ຕ້ອງສ້າງລາຍໄດ້ແຫຼະ ເອົາມາດູແລຄືເກົ່າ. ທີນີ້ກໍເລີຍແອດມິນເຂົ້າ ແລ້ວຕອນທີ່ໄປຂຶ້ນ ໄປງານບວດນ້ອງຊາຍຢູ່ວຽງຈັນຫັ້ນນະ ມື້ແລງໆຫັ້ນ ມື້ກ່ອນໃສ່ບາດ ພໍດີວ່າມັນເປີດສ້າງລາຍໄດ້ໄດ້ ທິບກໍເລີຍໄປສະໝັກທັນທີ. ຫຼັງຈາກນັ້ນມື້ເຊົ້າມາມັນກໍຍຶດຄືນເລີຍ ເນື່ອງຈາກວ່າມັນມີເຟສລາວເປັນແອດມິນຮ່ວມນຳຜູ້ໜຶ່ງ. ຕອນນັ້ນມັນມີແອດມິນໄທໜຶ່ງ ແອດມິນລາວໜຶ່ງ ກໍເລີຍໂດນໂຕນັ້ນ ແລ້ວກໍຍຶດເຄື່ອງມືຄືນ. ຕອນນີ້ຍັງແກ້ບໍ່ໄດ້ຢູ່ພີ່ນ້ອງ ຍັງຍື່ນອຸທອນຢູ່. ແບບວ່າເຂົາຈະໃຫ້ຍື່ນອຸທອນ ເຂົາຈະໃຫ້ແບບກົດໃນຫັ້ນວ່າບໍ່ເຫັນດ້ວຍກັບຄຳຕັດສິນ ແຕ່ວ່າຕ້ອງຢູ່ໃນປະເທດທີ່ມີສິດສ້າງລາຍໄດ້ ບໍ່ສາມາດໃຊ້ VPN ເພື່ອກົດຢືນຢັນຕົວນັ້ນໄດ້ຫັ້ນນະພີ່ນ້ອງ. ຕອນນີ້ກະໃຫ້ FC ຢູ່ຕ່າງປະເທດ ອັນນັ້ນກົດໃຫ້ຢູ່ ແຕ່ວ່າມັນຍັງບໍ່ສົ່ງເຄື່ອງມືຄືນ ໜ້າຈະອີກດົນຢູ່. ນີ້ແຫຼະພີ່ນ້ອງ ຫຼາຍສິ່ງຫຼາຍຢ່າງ ຜ່ານມາໄດ້ຫຼາຍແລ້ວ ແຕ່ວ່າຕອນນີ້ກໍຍັງມີອີກຫຼາຍດ່ານທີ່ຕ້ອງຝ່າຟັນອີກຕໍ່ໄປ. ຈັ່ງໃດກໍຂອບຄຸນພໍ່ແມ່ພີ່ນ້ອງທຸກຄົນຫຼາຍໆເດີ ແລ້ວກໍຂໍສະບາຍດີ ສະຫວັດດີປີໃໝ່ ກະປີໃໝ່ມາຮອດແລ້ວ ກໍຂໍໃຫ້ພີ່ນ້ອງມີສຸຂະພາບຮ່າງກາຍທີ່ແຂງແຮງ ມີຄວາມສຸກຄວາມຈະເລີນຍິ່ງໆຂຶ້ນໄປເດີ. ສ່ວນບັນຫາຂອງທິບກໍໃຫ້ຂີ້ຄາຍ ແລ້ວກໍໃຫ້ຜ່ານໄປໃຫ້ໄດ້. ນີ້ແຫຼະ ປະມານນີ້ພີ່ນ້ອງ. ສຳລັບຕອນນີ້ຂໍຕົວລາໄປກ່ອນເດີ. ສະບາຍດີ.